দেবতা সময় সেবা করি তো সুথায়ে তার মতি চিহ্নি নিজ অঙ্গ পরিষ্কার করি শুচি হুয়ে সান বড় সমস্তଙ୍କୁ সমভাবে চাহে পরশিবা বেড়ে পক্ষপাত যে ন করে স্বামী পুত্র ସମସ୍ତଙ୍କୁ ବାଣ୍ଟେ ସମାନରେ ପତିର ଆଜ୍ଞାକୁ କେବେ ନ ପକାଏ ତଳେ ସ୍ୱାମୀ ଦୁଃଖେ ଦୁଃଖୀ ସୁଖେ ସୁଖୀ ହୋଇ ଚଳେ ହେମନ୍ତ ନାରୀର ଗୃହ ଲକ୍ଷ୍ମୀ ନ ଛାଡ଼ନ୍ତି ତାର ଦୁଃଖ ନୟନରେ ଲବେ ନ ଦେଖନ୍ତି ଏ ମର୍ତ୍ତ୍ୟ ମଣ୍ଡଳେ ବହୁ ସୁଖ ସେ ପାଏ पति पुत्र कन्या शय्यायुत हुए अंत काले वैकुंठे लक्ष्मी का संघरे अनुक्षणे मजी रहे प्रमोद रंगा देव पूजा पति सेवा छाड़ी वृथा व्रत जे जन्म जन्मांतरे से विधवा हुआ पुण्यवती बोली ताकू पुराण रे कई हेमंत प्रकारे जेऊ नारी बा पुरुष आपणार कुल धर्म न छाड़ती करती उत्तम आचरण लक्ष्मी तांको पासे विरंती तक्षण पति सेवा बिना नहीं नारींकर गति पति प्राण नारी करे देव लोके गति नारींकर लक्ष्मी व्रत पति सेवा बिना अन्य देव पूजा तीर्थ यात्रा विडम्बना पति सेवा घर झीजे माते घर भरे गुरुवार लक्ष्मी व्रत गुरुवार लक्ष्मी व्रत जेहु जे न करे ताहार नुहई भल जनमे जनमे दुख सुख रोग भोग संसारे से भ्रमे हेमंत तियारी साधो बाणी को कहिले আজি ঠারু লক্ষ্মী ব্রত কর যা বইলে নকলে সর্ব সম্পদ তোর ক্ষয় জীব অন্ন বস্ত্র অভাবরে দুঃখ ভোগ হেব শুন হে নারদ ঠাকুর
ଏହା କହି ସେଠା ବରୁ କେତେ ଦୂର ପଥ ଗଲେ ବାହି ঘরে ঘরে পুরে পুরে লক্ষ্মী বিজে কলে কাহারি দুয়ারে সে সুদিন দেখিলে কেবল যুবতী রে হইছে দন কাহার পিঠি যাইছি সিন্ধিলা মুকুলিত হই ভূমি পরে পড়িଅছি কেরি কেরি হই এই রূপে মহালক্ষ্মী দেখি করি গলে চন্দাল সাহিরে যাই প্রবেশ হইলে শ্রিয়া চন্দালুড়ি নগ্র বাহারে তা ঘর তাহার মহিমা যে বঙ্গু অগোচর বিষ্ণু ভকতিরে সে যে অতি তৎপর রাত্র বেনি ঘড়ি থাও চান্দা লুণি গলা এক বর্ণ গাইর যে গোবর আনিলা উত্তম করিণ ঘর দুয়ার লিপিলা ছড়া পানি মুন্দায়ে দুয়ারে পকাইলা অরুয়া চাউল বাটি ঘরে ঝোটি দেলা 16 কোটি করি দিব্য পদ্মে কাটিলা দশ মুখা দীপাবলি মন্ডলে থাপিলা 10 বর্ণ ফল আনি মন্ডলে বাড়িলা সুতা 10 ক্ষীয় নেই মন্ডলে থইলা মনর চঞ্চলে সে বেগে চলি গলা অরুয়া চাউল আউ দুব 10 কেরা তাহা নেই চন্দালুণী মন্ডলে থইলা ধূপ দীপ গন্ধ পুষ্প নৈবেদ্য দেলা লক্ষ্মী নারায়ণী বলি সুমরণা কলা নমস্তে নমস্তে মাগো হরির ঘরণী মোহি ছাড় চিন জাতি ন জানই পুড়ি চান্ডাল সাহিরে ঘর পুড়ি চান্ডা লুড়ি কিঞ্চিতে ভকতি মোর ঘেন কমলি বিষ্ণু পাটরাণী সহিন পারিলে চান্দা লুণীর দহিনী পদ্ম ফুল দেখি তাঙ্ক সহিলা শ্রদ্ধা দুই পাদ দেই মাত পদ্মে হে উমা
କରିଛନ୍ତି କି ଉପମା ଦେବା ବୋଇଲେ ଲୋ ଚଣ୍ଡାଲୁଣି ମାଗି ହେନ ପ୍ରସନ୍ନ ହଇଲି ଦୁଃଖ ନାସିବି କହୁଅଛି ଶିରେ କର ଦେଇ କି ବାର ମାଗିବି ମାଗ ମାଗି ନ ଜାଣଇ ଗୋଷ୍ଠକୁ ଦେବୁ ମୋର ଲକ୍ଷେ ପଦ୍ମ ଗାଇ କୁବେର ସମାନ ମାତ ଧନ ଦେବୁ ତୁହି କୋଳ নন্দন যে হস্তকু সুনাবাই চারি যুগে বসিবি অমর বর পাই চারি লক্ষ্মী শুଣିର କହିଲେ ହୋଇଲୁ ତୋତେ ଦେଇ ତ ପାରଇ ଅମର ବର ଦେବାକୁ ଶକ୍ତି ନାହିଁ ମୋର ଏହି ବର ମାଗିଲୁ ତୁ କେମନ୍ତ ପ୍ରକାର ଯେତେ ଦିନ ବଞ୍ଚିଥିବୁ ଐଶ୍ୱର୍ଯ୍ୟ ଭଞ୍ଜିବୁ ଅନ୍ତକାଳେ ତୁହି ବିଷ୍ଣୁ ପଞ୍ଜରେ ପଶିବୁ ମୋହର ଏ ବ୍ରତ କରୁଥିବୁ ସବୁଦିନ ଲକ୍ଷ୍ମୀ ନାରାୟଣ ପଦେ ଥିବ ତୋର ମନ ଶୁଣ ହେ ନାରଦ ଏଣେ ହରି ବଳ ରାମ ମୃଗୟା ବିନୋଦେ ଯାଇଥିଲେ ଘୋର ବନ ଯେତେବେଳେ ବଳରାମ ଏ କଥା ଜାଣିଲେ ଡାକି କରି ଶ୍ରୀହରିଙ୍କୁ ଏମନ୍ତ କହିଲେ ଦେଖ ଦେଖ ବାରି ଯାତ ଦେଖ ଦେଖ তোর ভারি যার আচার উহা হই অথই যে চান্ডালুড়ি ঘর হাড়ি ঘরে শিবলক্ষ্মী প্রাণ ঘরে জীব স্নান নক ঋণ বড় দেউলে পশিবা ସବୁଦିନେ ଦେଉଳେ ପଶୁଛି ଦୁଇ ଗୋଟି ଭାଇଙ୍କୁ ବିଚାଳ କରାଉଛି ଦାରିଦ୍ର ଭଞ୍ଜନୀ ନାମ ଯେଣୁ ଅଛି ବହି ଦରିଦ୍ର ମାନଙ୍କ କଷ୍ଟ ନ ପାରୁଛି ସହି ସୁଦଶା ନାମରେ ଏକ ବ୍ରତ ଯେ ତାହାର ଏହି ବ୍ରତେ ଚଣ୍ଡାଲୁଣୀ ପୂଜେ ତା ପୟର ବାରି ଯାରେ କାର୍ଯ୍ୟ ଯେବେ ଅଛି ରେ କହ୍ନାଇ ଚଣ୍ଡାଳ ସାହିରେ ତୁ ନର ତୁଳ ଯାଇ ଆମ୍ବ ବାକ୍ୟ ମାନି ତାକୁ ଧିଅ ଘଉଡ଼ାଇ ଏପରି ଘରଣୀ ଥିଲେ ଭଲ ଗତି ନାହିଁ ଗୋବିନ୍ଦ ବୋଲନ୍ତି ଭ୍ରାତା ଘଉଡ଼ାଇ ଦେବା ଲକ୍ଷ୍ମୀ ପରା ଭାରି ଯାକୁ ଆଉ ନ ପାଇବା ସେ ଯେବେ ଦୋଷ କରିଛି ଏମନ୍ତ କରିବା ସ୍ୱର୍ଗପୁର ଲୋକଙ୍କୁ ହକାରି ଅଣାଇବା
5 ଲକ୍ଷ ଟଙ୍କା ଦେଇ ଜାତି କରାଇବା, ଆଉ ବେଳେ ତାର ଯଦି ଅନିତି ଦେଖିବା, ଦେଉଳ ଭିତରୁ ତାକୁ ଦେବା ଘଉଡ଼ାଇ। ଏକଥା ପ୍ରମାଣ ତୁମ୍ଭେ ଶୁଣ ଜ୍ୟେଷ୍ଠ ଭାଇ। ନ ଜାଣି ଦୋଷ କଲେ ସିନ୍ଧୁରାଜ ଯେମା, ବାରେ ମାତ୍ର ଭ୍ରାତା ତାଙ୍କ ଦୋଷ କର କ୍ଷମା। ବଳରାମ ବୋଲୁଛନ୍ତି ଶୁଣ ଭାବଗ୍ରାହୀ, ତୋର ଲକ୍ଷ୍ମୀ ଥିଲେ ମୁହିଁ ରହିବଇ ନାହିଁ। ଭାରି ଜାଟି ଅଟେ ସିନା ପାଦର ପାଣ୍ଡଇ, ଭାଇ ଥିଲେ କୋଟି ଭାର୍ଯ୍ୟା ମିଳି ଯେ ପାରଇ। ଭାର୍ଯ୍ୟା ଠାରେ ଲୋଭ ଯେବେ ଅଛି ରେ କହ୍ନାଇ, ଚଣ୍ଡାଳ ସାହିରେ ତୁ ନହର ତୋଳ ଯାଇ। ମୋର ବଡ଼ ଦେଉଳକୁ ଆଉ ନ ଆସିବୁ, ଭାରି ଯାକୁ ଘେନି ତୁ ହି ବାହାରେ ରହିବୁ। ଧିକାର ବଚନ ପ୍ରଭୁ ସହି ନ ପାରିଲେ, ଛାଡ଼ିଲି ବୋଲିଣ ରଙ୍ଗ ଅଧରେ କହିଲେ। ଦେଉଳର ସିଂହ ଦ୍ୱାରେ ପ୍ରବେଶ ହୋଇଲେ, ঊর্ধ্বমুখ ହୋଇ ପ୍ରଭୁ ନିଶ୍ୱାସ ଛାଡ଼ିଲେ। ଶୁଣ ହେ ନାରଦ, ତେଣେ ଶ୍ରିୟା ଚାଣ୍ଡାଳୁଣୀ ପୂଜା କରୁଥିଲା ଲକ୍ଷ୍ମୀଙ୍କର ପାଦ ଦେନେ। ତାହାର ପୂଜାରେ ଦେଇ ସନ୍ତୁଷ୍ଟ ହୋଇଲେ, ଯାଚିଣ ଅନେକ ବର ପ୍ରଦାନ ଯେ କଲେ। କୁଟୀର ଖଣ୍ଡିକ ଥିଲା ବଳରୀର ବାସ, ଲକ୍ଷ୍ମୀ ଦୟା କଲେ ହେଲା ଚନ୍ଦନ ଉଆସ। ଯେଉଁ ଚଣ୍ଡାଳୁଣୀ ଘରେ ନଥିଲା କର୍ଣ୍ଣ, ଚାରି କୋଣେ ଦେଲେ ତାକୁ ଶୁଦ୍ଧ ଯେ ସୁବର୍ଣ୍ଣ। ଯେଉଁ ଚଣ୍ଡାଳୁଣୀ ଘରେ ନଥିଲା ଏକ ପୁତ୍ର, ଲକ୍ଷ୍ମୀ ଦୟା କଲେ ତାର ହେଲା 5 ପୁତ୍ର। ଧନ ପୁତ୍ରବତୀ ହୁଅ ବୋଲି ନ ହୋଇଲେ, ବର ଦେଇ ସେଠାରୁ ବିଜେ କରିଗଲେ। ଲକ୍ଷ୍ମୀ ହେତୁ ଚଣ୍ଡାଳୁଣୀ ହେଲା ଭାଗ୍ୟବତୀ। ଏବେ ଶୁଣ ହେ ନାରଦ ପୂର୍ବ ଭାରତୀ, ସିଂହ ଦୁଆରେ ବିଜୟ ଲକ୍ଷ୍ମୀ ମହାମାୟୀ। ଦେଖିଲେ ଦୁଆରେ ବସିଛନ୍ତି ଭେନି ଭାଇ, ବୋଇଲେ ଯେ ବାଟ ଛାଡ଼ ଭିତରକୁ ଯିବି। ଦଶମୀ ଯୋଗାଡ଼ ମୁହିଁ ମୋଣ ହିଁ ରାନ୍ଧିବି। ଗୋବିନ୍ଦ ବୋଇଲେ ଲକ୍ଷ୍ମୀ ହୋଇଲ କି ବାଇ, ଚଣ୍ଡାଳ ସାହିକି ଯାଇଥିଲ କାହିଁ ପାଇଁ। ଆମ୍ଭେ ନ ଦେଖୁଣୁ ଯେ ଦେଖିଲେ ଜ୍ୟେଷ୍ଠ ଭାଇ, ଆମ୍ଭେ ଦେଖିଥିଲେ ସିନା ଦିଅନ୍ତୁ ଘୋଡ଼ାଇ। ଯାଅ ଲକ୍ଷ୍ମୀ ତୁମ୍ଭ ଠାରେ ଆଉ କାର୍ଯ୍ୟ ନାହିଁ, ଧିକାର ବହୁତ ମୋତେ କଲେ ବଡ଼ ଭାଇ। ହରିଦ୍ୱାରେ ଥିବ ଲକ୍ଷ୍ମୀ ଥିବ ପାଣ ଘରେ, ସ୍ନାନ ନ କରି ପଶୁଛି ଦେଉଳ ଭିତରେ। ତୋଠାରୁ ପାଟିନି ଆଉ ସଂସାରରେ ନାହିଁ, ମୋହର ବଚନ ଏବେ ଶୁଣ ପ୍ରାଣ ସହି। ଜଗତେ ବୋଲନ୍ତି ତୋତେ ଭାଇ ଠାକୁରାଣୀ, ଭାଇ ପ୍ରାୟ ଭୁଲ ଥାଉ ହୋଇ ମୋ ଘରଣୀ। ଏକ ଘର କରାଉ ସହସ୍ର ଘର ଭାଙ୍ଗି, ସହସ୍ର ଘର କରାଉ ଏକ ଘର ଭାଙ୍ଗି। ଏମନ୍ତ ପ୍ରକାରେ ଲକ୍ଷ୍ମୀ ମହିମା ତୋହର, ଯାଅ ଲକ୍ଷ୍ମୀ ବାହାରି ଗୁଣଦ୍ରହମପୁର। ତୋ ଠାରେ କୋପ କରିଛନ୍ତି ଜ୍ୟେଷ୍ଠ ଭାଇ, ଲକ୍ଷ୍ମୀ ଦେବୀ କହୁଛନ୍ତି ଠାକୁରଙ୍କୁ ଚାହିଁ। ଛାଡ଼ ପତ୍ର ଦେଇ ମତେ ଦିଅ ଘଉଡ଼ାଇ। ଜଗନ୍ନାଥ କହୁଛନ୍ତି ଲକ୍ଷ୍ମୀ ମୁଖ ଚାହିଁ। ଆମ୍ଭର ଜାତିରେ ଛାଡ଼ ପତ୍ର ଚଳେ ନାହିଁ, ଛାଡ଼ିବା ଭାରି ଯା ମୁଖ ଚାହିଁ ନ ପାରଇ। ଲକ୍ଷ୍ମୀ ଦେବୀ କହୁଛନ୍ତି ଠାକୁରଙ୍କୁ ଚାହିଁ। ଲକ୍ଷ୍ମୀ ଦେବୀ କହୁଛନ୍ତି ଠାକୁରଙ୍କୁ ଚାହିଁ। ଲକ୍ଷ୍ମୀ ଦେବୀ
মোর পিতা বরুণ যে তুমকু বলিলা কনক বেদিরে নেই বিভা করাইলা কনক বেদিরে চরণ পথিরে তোমার দশ দোষ মোর ক্ষমা করিবার দশ কোটি দোষ রূপ পিয়ে